ܫܠܡܐ ܠܘܟܘܢ. ܐܝܬܢ ܕܪܣܐ ܕܟܝܡܝܐ ܛܠܬ ܨܦܐ ܕܥܣܝܪܝܐ. ܒܕܘܟ ܡܢ ܦܣܘܩܐ، ܐܕܝܘܡ ܫܪܚܘܟ ܦܣܘܩܐ ܩܕܡܝܐ. ܦܣܘܩܐ ܩܕܡܝܐ ܝܠܗ ܗܘܠܐ ܘܫܘܚܠܦ̈ܐ. ܣܗܡܐ ܩܕܡܝܐ ܕܦܣܘܩܐ ܝܠܗ ܝܘܠܦܢܐ ܦܝܙܝܝܐ، ܘܒܚܙܘܟ ܐܟܐ ܟܝܡܝܐ ܝܠܗ ܐܣܐ ܕܝܘܠܦܢܐ. ܟܝܡܝܐ ܝܠܗ ܐܣܐ ܕܝܘܠܦܢܐ. ܒܕܘܟ ܓܘ ܕܗܘܠܐ ܘܫܘܚܠܦ̈ܐ. ܟܝܡܝܐ ܝܠܗ ܝܘܠܦܢܐ، ܟܝܡܝܐ ܝܠܗ ܝܘܠܦܢ ܦܝܙܝܝܐ. زين. ܐܝܬܢ ܚܕܟܡܐ ܫܘܐܠ̈ܐ ܡܒܩܪܚ ܠܗܘܢ ܛܠܬ ܦܣܘܩܐ ܩܕܡܝܐ. ܫܘܐܠܐ ܩܕܡܝܐ: ܡܐ ܝܠܗ ܟܝܡܝܐ؟ ܡܐ ܝܠܗ ܟܝܡܝܐ؟ ܫܘܐܠܐ ܬܪܝ: ܡܐ ܝܠܗ ܦܥܘܐ ܕܟܝܡܝܐ؟ ܫܘܐܠܐ ܬܠܬܐ: ܡܐ ܝܠܗ ܗܘܠܐ ܟܝܡܝܝܐ؟ ܘܗܘ ܚܕ ܛܘܦܣܐ ܠܕܗܝ ܗܘܠܐ. ܫܘܐܠܐ ܕܐܪܒܥܐ: ܦܚܡ ܒܝܢܬ ܒܘܨܝܐ ܐܣܝܐ، ܒܘܨܝܐ ܫܘܪܝܐ ܘܒܘܨܝܐ ܬܒܪܐ ܬܟܢܘܠܘܓܝܐ. ܒܕܘܟ بداية ܦܣܘܩܐ: ܡܐ ܝܠܗ ܟܝܡܝܐ؟ ܡܐ ܬܣܡܝ ܕܥܘܟ ܠܗ ܟܝܡܝܐ؟ أول شي ܕܒܠܗܝܬܘܟ مصطلح ܕܝܕܗ ܓܘ ܕإنجليزي ܟܐܡܪܝ ܠܗ chemistry. ܐܘܢ ܝܠܗ ܕܪܫܐ ܕܪܘܟܒܐ ܕܗܘܠܐ ܘܕܝܠܝܬ̈ܐ ܘܫܘܚܠܦ̈ܐ ܕܒܪܝ ܥܠܗ. ܒܬܘܟ ܐܟܐ ܠܦܥܘܐ ܕܟܝܡܝܐ. ܟܝܡܝܐ ܟܡܐ ܦܥܘܐ ܐܝܬ؟ ܐܝܬܢ ܟܝܡܝܐ ܗܕܡܝܐ، ܐܝܬܢ ܟܝܡܝܐ ܠܐ ܗܕܡܝܐ، ܐܝܬܢ ܟܝܡܝܐ ܦܝܙܝܝܐ، ܐܝܬܢ ܟܝܡܝܐ ܕܫܪܝܐ، ܘܟܝܡܝܐ ܐܚܪܢܐ ܕܬܐܘܪܝܐ. ܒܕܘܟ أول شي ܚܕ ܚܕ، ܟܝܡܝܐ ܗܕܡܝܐ ܡܐ ܝܠܗ؟ ܝܠܗ ܟܝܡܝܐ ܝܕܪܫ ܡܪܓܒܐ ܕكربون، ܝܥܢܝ ܗܕܡܝܐ ܝܠܗ ܐܢܝ ܕܐܝܬܠܗ، ܐܢܝ ܕܡܪܓܒܐ ܐܝܒܗ كربون ܝܐܡܪܚ ܠܗ ܟܝܡܝܐ ܗܕܡܝܐ. ܟܝܡܝܐ ܠܐ ܗܕܡܝܐ ܝܠܗ ܚܕ ܝܘܠܦܢ ܝܕܪܫ ܐܢܝ ܕܡܪܓܒܐ ܠܐ ܚܒܫܝ ܥܠ ܐܣܛܘܟܣܐ ܕكربون. ܕܬܠܬܐ ܡܢ ܐܢܝ ܦܥܘܐ ܐܝܬܢ ܟܝܡܝܐ ܦܝܙܝܝܐ، ܐܘܢ ܝܘܠܦܢ ܝܕܪܫ ܕܝܠܝܬ̈ܐ ܕܗܘܠܐ ܘܫܘܚܠܦ̈ܐ ܕܐܢܝ ܝܒܪܝ ܐܠܗ. ܟܝܡܝܐ ܕܫܪܝܬܐ، ܐܝܬܢ، ܐܘܢ ܝܘܠܦܢ ܝܕܪܫ ܚܒܝܫܬܐ ܕܡܪܓܒܐ. ܟܝܡܝܐ ܐܝܬܢ ܕܚܡܫܐ ܡܢ ܐܢܝ ܦܥܘܐ، ܟܝܡܝܐ ܐܡܪܚ ܠܗ ܚܝܘܬܢܝܬܐ، ܝܠܗ ܝܘܠܦܢ ܝܕܪܫ ܗܘܠܐ ܕܒܪܝ ܐܢܝ ܓܘ ܕܚܝ̈ܐ. ܟܝܡܝܐ ܕܬܐܘܪܝܐ، ܐܢܝ ܕܐܝܬܢ ܝܘܠܦܢ ܝܕܪܫ ܐܢܝ ܡܢܝܘܬܐ ܘܚܫܘܒܐ. إذن ܐܝܬܢ ܚܡܫܐ ܦܥܘܐ ܡܢ ܐܢܝ ܦܥܘܐ ܕܟܐܡܪܚ ܠܗܘܢ ܦܥܘܐ ܕܟܝܡܝܐ. إذن ܐܡܝܪܢ، ܦܣܘܩܐ ܕܝܠܢ ܝܠܗ ܗܘܠܐ ܘܫܘܚܠܦ̈ܐ، ܣܗܡܐ ܩܕܡܝܐ ܝܠܗ ܟܝܡܝܐ ܝܘܠܦܢ ܦܝܙܝܝܐ، ܘܝܕܥܠܢ ܡܐ ܝܠܗ ܟܝܡܝܐ، chemistry، ܠܡܐ ܝܕܪܫܐ ܟܝܡܝܐ ܘܦܥܘܐ ܕܟܝܡܝܐ. ܒܬܘܟ ܫܘܐܠܐ ܬܪܝ، ܟܡ ܐܡܪܚ ܠܗܘܢ ܡܐ ܝܠܗ ܦܥܘܐ ܕܟܝܡܝܐ. ܫܘܐܠܐ ܬܠܬܐ، ܡܐ ܝܠܗ ܗܘܠܐ ܟܝܡܝܝܐ ܘܒܝܗܒܚ ܛܘܦܣܐ؟ ܝܥܢܝ، ما معنى ܗܘܠܐ ܟܝܡܝܝܐ؟ ܗܘܠܐ ܟܝܡܝܝܐ ܟܐܡܪܚ ܠܗ chemical ܓܘ ܕإنجليزي. ܒܕܝܬܘܢ ܡܢܗ ܓܘ ܕصفحة 8، صفحة 8، ܟܐܡܪܚ ܠܗ chemical. ܝܥܢܝ ܡܐ ܗܘܠܐ ܟܝܡܝܝܐ؟ ܟܠ ܗܘܠܐ ܐܝܬ ܪܘܟܒܐ ܡܬܚܒܐ. ܗܘܠܐ ܐܝܬܠܗ ܪܘܟܒܐ ܡܬܚܒܐ ܟܐܡܪܚ ܠܗ ܗܘܠܐ ܟܝܡܝܝܐ. ܐܢ ܗܘܚ ܚܕ ܛܘܦܣܐ ܠܗܘܠܐ ܟܝܡܝܝܐ، ܡܚ ܫܟܪ ܬܘܪܣܝܐ. ܫܟܪ ܬܘܪܣܝܐ اعتبار ܟܥܒܕܚ ܠܗ ܡܢ chemical، ܟܐܡܪܝ ܠܗ chemical ܐܘ ܟܐܡܪܝ ܠܗ ܗܘܠܐ ܟܝܡܝܝܐ. ܫܘܐܠܐ ܕܐܪܒܥܐ، ܒܬ ܒܐܡܪ ܦܚܡ ܒܝܢܬ ܒܘܨܝܐ ܐܣܝܐ، ܒܘܨܝܐ ܫܘܪܝܝܐ، ܘܐܝܬܢ ܒܘܨܝܐ ܬܒܪܝܐ ܬܟܢܘܠܘܓܝܐ. ܒܐܬܚ ܠܕܐܢܝ ܒܘܨܝ̈ܐ، صفحة 8 موجود ܝܠܗ. ܒܘܨܝܐ ܩܕܡܝܐ ܐܝܬܢ ܝܠܗ ܒܘܨܝܐ ܟܐ ܐܡܪܚ ܠܗ ܐܣܝܐ. ܐܝ ܒܘܨܝܐ ܠܡܐ ܝܗܘܐ ܠܝܕܥܬܐ، ܐܝ ܒܘܨܝܐ ܝܗܘܐ ܡܙܝܕܬܐ ܕܝܕܥܬܐ. ܡܙܝܕܬܐ ܕܝܕܥܬܐ، ܕܐܟܝ ܒܪܐ ܦܘܥܠܐ، ܡܐ ܝܠܗ ܕܘܠܬܐ ܕܗܘܠܐ، ܘܐܢ ܝܘܚ ܛܘܦܣܐ ܐܠܗ ܐܝܬܢ ܡܘܚ ܬܦܠܘܢ. ܐܘܢ ܚܕ ܛܘܦܣܐ ܠܕܐܝ ܒܘܨܝܐ ܝܠܗ، ܟܐ ܐܡܪܚ ܠܗ ܒܘܨܝܐ ܐܣܝܐ. ܒܘܨܝܐ ܫܘܪܝܝܐ، ܐܘܢ ܒܘܨܝܐ ܛܠܬ ܫܪܝܬܐ ܕܚܕ ܩܛܪܐ. ܚܕ ܩܛܪܐ ܡܘܚ، ܐܢ ܫܩܠܘܟ ܚܕ ܛܘܦܣܐ ܐܠܗ، ܡܘܚ ܗܘܦܬ، ܡܩܝܪܬܐ ܕܒܪܝܐ ܠܟܣܝܐ ܐܪܥܝܐ، ܡܘܚ ܓܒܪܐ ܢܚܝܢܐ ܓܘ طبقة ܕأوزون، ܐܝܡܟܠܐ ܓܒܪܐ، ܐܝ ܢܚܝܢܐ ܕܓܒܪܐ ܓܘ طبقة ܕأوزون، ܐܝܡܟܠܐ ܠܗ ܐܝ ܢܚܝܢܐ، ܦܐ ܟܐ ܐܡܪܚ ܠܗ ܐܝ ܒܘܨܝܐ، ܟܐ ܐܡܪܝ ܠܗ ܒܘܨܝܐ ܫܘܪܝܝܐ. ܐܝܬܢ ܒܘܨܝܐ ܬܠܬܐ، ܒܘܨܝܐ ܬܒܪܝܐ ܬܟܢܘܠܘܓܝܐ، ܐܝ ܒܘܨܝܐ ܓܒܪܐ ܡܘܚ ܡܛܘܪܬ ܫܘܝܐ ܕܚܝܘܬܢ. ܐܢ ܫܩܠܘܟ ܚܕ ܛܘܦܣܐ، ܡܘܚ، مثلا، ܐܝܬܢ ܡܐܢܐ ܕܡܒܫܠܬܐ، ܐܝܬܢ ܡܘܚ ܚܫܘܒܐ. ܐܢܝ ܕܝܠܗ ܚܕ ܛܘܦܣܐ ܠܐܢܝ ܒܘܨܝܐ ܟܐ ܐܡܪܚ ܠܗ ܬܒܪܝܐ، ܒܘܨܝܐ ܬܒܪܝܐ ܬܟܢܘܠܘܓܝܐ. صفحة 9 ܐܝܬܢ ܬܢܝܬܐ، أكيد ܥܒܕ ܠܢ، ܟܐ ܐܡܪ ميدع كيمياء، ܟܐ ܐܡܪܚ ܠܗ ميدع كيمياء، ܦܥܘܬ ܕܟܝܡܝܐ، ܥܒܕ ܠܢ ܦܚܡܬܐ ܒܝܢܬ ܒܘܨܝ̈ܐ. ܒܐܬܚ ܕܐ ܠܣܗܡܐ ܕܬܪܝ ܡܢ ܦܣܘܩܐ ܩܕܡܝܐ. ܦܣܘܩܐ ܩܕܡܝܐ ܐܡܝܪܢ ܗܘܠܐ ܘܫܘܚܠܦ̈ܐ، ܒܗܘܐ صفحة 10، ܗܘܠܐ ܘܕܝܠܝܬ̈ܐ. ܗܘܠܐ ܘܕܝܠܝܬ̈ܐ. ܗܘܠܐ ܘܕܝܠܝܬ̈ܐ، أول ܫܘܐܠܐ ܐܝܬܢ، ܡܝܕܥ ܗܘܠܐ ܘܟܘܬܠܐ ܘܥܓܪܐ. ܡܐ ܝܠܗ كلمة، ܝܥܢܝ ܡܐ ܗܘܠܐ ܘܟܘܬܠܐ ܘܥܓܪܐ؟ ܫܘܐܠܐ ܕܬܪܝ، ܡܐ ܝܠܗ ܚܕܝܘܬܐ ܕܒܢܝܬܐ ܕܐܣܐ ܕܗܘܠܐ؟ ܫܘܐܠܐ ܕܬܠܬܐ، ܡܝܕܥ ܢܛܪܐ ܘܣܛܘܟܣܐ ܘܗܠ ܛܘܦܣܐ ܥܠ ܣܛܘܟܣ̈ܐ. ܫܘܐܠܐ ܕܐܪܒܥܐ، ܡܝܕܥ ܡܪܓܒܐ ܘܗܠ ܛܘܦܣܐ ܥܠ ܡܪܓܒܐ. ܫܘܐܠܐ ܕܚܡܫܐ، ܦܚܡ ܒܝܢ extensive properties ܘintensive properties ܘܗܠ ܛܘܦܣܐ. ܫܘܐܠܐ ܕܐܫܬܐ، ܡܐ ܝܠܗ ܦܘܪܫܢܐ ܒܝܢ ܕܝܠܝܬ̈ܐ ܦܝܙܝܝ̈ܐ ܘܕܝܠܝܬ̈ܐ ܟܝܡܝܝ̈ܐ؟ ܫܘܐܠܐ ܕܫܒܥܐ، ܡܐ ܝܠܗ ܐܝܟܢܝܘܬܐ ܕܗܘܠܐ ܘܗܠ ܛܘܦܣܐ. ܫܘܐܠܐ ܕܬܡܢܝܐ، ܡܐ ܝܠܗ ܦܘܪܫܢܐ ܒܝܢ ܗܘܠܐ ܦܥܠܢܐ ܘܗܘܠܐ ܦܠܝܛܐ؟ ܫܘܐܠܐ ܕܬܫܥܐ، ܦܪܘܫ ܒܝܢ ܕܚܠܝܛܐ ܘܗܘܠܐ ܨܦܝܐ ܘܗܠ ܛܘܦܣܐ ܥܠ ܟܠ ܚܕ ܡܢܝܗܝ. ܒܐܬܚ ܫܘܐܠܐ ܩܕܡܝܐ ܕܣܗܡܐ ܕܬܪܝ، ܗܘܠܐ ܘܕܝܠܝܬ̈ܐ. ܡܝܕܥ ܗܘܠܐ ܘܟܘܬܠܐ ܘܥܓܪܐ. ܒܐܬܚ ܚܙܚ ܝܥܢܝ ܡܐ ܗܘܠܐ، ܓܘ ܕܐܢܓܠܝܙܝ ܟܐ ܐܡܪܝ ܠܗ matter، ܝܠܗ ܟܠ ܡܢܕܝ ܕܐܝܬܠܗ ܟܘܬܠܐ ܘܐܝܬ ܥܓܪܐ، ܟܐ ܐܡܪܚ ܠܗ ܗܘܠܐ. ܟܠ ܡܢܕܝ ܐܝܬܠܗ ܟܘܬܠܐ ܘܐܝܬܠܗ ܥܓܪܐ. بالنسبة ܠܟܘܬܠܐ، ܟܐ ܐܡܪܝ ܠܗ، ܟܘܬܠܐ ܟܐ ܐܡܪܝ ܠܗ mass. ܟܘܬܠܐ ܟܐ ܐܡܪܚ ܠܗ mass. ܡܐ ܝܠܗ ܟܘܬܠܐ؟ ܝܠܗ ܡܫܚܬܐ ܕܟܡܝܘܬܐ ܕܗܘܠܐ. ܕܟܡܝܘܬܐ ܕܗܘܠܐ ܟܐ ܐܡܪܚ ܠܗ mass. ܗܘܠܐ ܟܐ ܐܡܪܚ ܠܗ matter، كتلة ܟܐ ܐܡܪܝ ܠܗ mass. بالنسبة ܠܥܓܪܐ، ܥܓܪܐ ܝܠܗ ܟܡܝܘܬܐ ܕܟܠ ܡܢܕܝ ܕܟܐ ܫܩܠ ܓܘܫܡܐ ܓܘ ܣܦܝܩܘܬܐ. ܟܠ ܡܢܕܝ ܕܟܐ ܫܩܠ ܓܘܫܡܐ ܓܘ ܣܦܝܩܘܬܐ ܟܐ ܐܡܪܚ ܠܗ ܥܓܪܐ. إذن ܕܐ ܠܢ ܓܘ ܣܗܡܐ ܕܬܪܝ، ܐܡܝܪܢ ܗܘܠܐ ܘܫܘܚܠܦ̈ܐ، ܣܗܡܐ ܕܬܪܝ ܐܡܝܪܢ ܗܘܠܐ ܘܕܝܠܝܬ̈ܐ. ܝܠܗ ܗܘ matter ܘmass، ܐܝܬܢ ܥܓܪܐ. ܗܘܠܐ ܐܡܝܪܢ ܟܠ ܡܢܕܝ ܕܐܝܬܠܗ كتلة ܘܐܝܬܠܗ ܥܓܪܐ. ܕܐ ܒܐܬܚ ܠܚܕܝܘܬܐ ܕܒܢܝܬܐ ܕܗܘܠܐ، ܝܠܗ ܫܘܐܠ ܕܬܪܝ، ܡܐ ܝܠܗ ܚܕܝܘܬܐ ܕܒܢܝܬܐ ܐܣܝܐ ܕܗܘܠܐ؟ ܝܠܗ ܢܛܪܐ ܘܕܩܬܬܐ. ܢܛܪܐ ܘܕܩܬܬܐ. ܫܘܐܠ ܕܬܠܬܐ ܡܝܕܥ، ܫܘܐܠ ܕܬܠܬܐ، ܫܘܐܠ ܕܬܪܝ ܦܪܩ ܠܢ، ܫܘܐܠ ܕܬܠܬܐ ܡܝܕܥ ܢܛܪܐ ܘܐܣܛܘܟܣܐ، ܘܗܠ ܛܘܦܣܐ ܥܠ ܐܣܛܘܟܣܐ. إذن ܫܘܐܠ ܕܬܠܬܐ، ܡܐ ܝܠܗ ܢܛܪܐ، ܡܐ ܝܠܗ ܢܛܪܐ ܘܡܐ ܝܠܗ ܐܣܛܘܟܣܐ. ܒܐܬܚ ܢܛܪܐ. ܢܛܪܐ ܟܐ ܐܡܪܝ ܠܗ atom. ܢܛܪܐ ܟܐ ܐܡܪܝ ܠܗ atom، ܝܠܗ ܗܘ ܓܘܫܡܐ ܕܒܘܫ ܙܥܘܪܐ ܟܐ ܢܛܪ ܕܝܠܝܬ̈ܐ ܕܐܣܛܘܟܣܐ. ܢܛܪܐ ܒܘܫ ܙܥܘܪܐ ܟܐ ܢܛܪ ܕܝܠܝܬ̈ܐ ܕܐܣܛܘܟܣܐ. ܚܙܚ ܠܗ ܒصفحة 10. ܡܟܡܠܚ ܫܘܐܠ ܕܬܠܬܐ، ܡܝܕܥ ܢܛܪܐ ܘܐܣܛܘܟܣܐ. ܡܐ ܝܠܗ ܐܣܛܘܟܣܐ؟ ܐܣܛܘܟܣܐ ܐܘܢ ܝܠܗ ܗܘܠܐ ܨܦܝܐ. ܗܘܠܐ ܨܦܝܐ ܟܐ ܚܒܫ ܠܚܕ ܐܕܫܐ ܡܢ ܢܛܪܐ. إذن ܝܠܗ ܗܘܠܐ ܨܦܝܐ. ܟܐ ܐܡܪܝ ܠܗ ܓܘ ܕإنجليزي element. ܟܐ ܐܡܪܝ ܠܗ element. ܝܠܗ ܗܘܠܐ ܨܦܝܐ. ܕܐ ܒܐܬܚ ܐܢ ܫܩܠܚ ܛܘܦܣܐ ܥܠ ܐܣܛܘܟܣܐ، ܟܡܠܚ ܠܗ ܫܘܐܠܐ، ܡܝܕܥ ܢܛܪܐ ܘܐܣܛܘܟܣܐ ܘܗܠ ܛܘܦܣܐ ܥܠ ܐܣܛܘܟܣܐ. ܐܢ ܫܩܠܚ ܚܕ ܛܘܦܣܐ ܥܠ ܐܣܛܘܟܣܐ، مثلا ܐܝܬܢ كربون ܝܠܗ ܐܣܛܘܟܣܐ، هيدروجين ܝܠܗ ܐܣܛܘܟܣܐ، أكسجين ܝܠܗ ܐܣܛܘܟܣܐ. ܐܢܝ ܚܕ ܛܘܦܣܐ ܥܠ ܐܣܛܘܟܣܐ. إذن ܕܐ ܐܡܝܪܢ atom، atom ܘܐܡܝܪܢ element. Atom ܘelement. ܕܐ ܫܘܐܠ ܬܠܬܐ، ܦܪܩ ܠܢ ܫܘܐܠ ܬܠܬܐ، ܢܛܪܐ، ܐܣܛܘܟܣܐ، ܘܠܢ ܛܘܦܣܐ ܥܠ ܐܣܛܘܟܣܐ. ܫܘܐܠ ܕܐܪܒܥܐ، ܡܝܕܥ ܡܪܓܒܐ ܘܗܠ ܛܘܦܣܐ ܥܠ ܡܪܓܒܐ. ܡܪܓܒܐ ܟܐ ܐܡܪܝ ܠܗ compound، ܟܐ ܐܡܪܝ ܠܗ compound. ܡܐ ܝܠܗ ܡܪܓܒܐ؟ ܐܘܢ ܦܐܫ ܡܬܘܪܨܐ ܡܢ ܬܪܝ ܐܕܫ̈ܐ ܡܢ ܢܛܪܐ، ܝܥܢܝ ܝܬܝܪ. ܟܐ ܐܡܪܚ ܠܗ compound. ܐܢ ܫܩܠܚ ܛܘܦܣܐ ܥܠ ܡܪܓܒܐ، ܡܘܚ ܡܝܐ. ܡܘܚ ܫܩܠܚ ܡܝܐ. إذن ܦܪܩ ܠܢ ܕܐ ܚܕܝܘܬܐ ܕܒܢܝܬܐ ܐܣܝܬܐ ܕܗܘܠܐ، ܚܕܝܘܬܐ ܕܒܢܝܬܐ ܐܣܝܬܐ ܕܗܘܠܐ ܡܢܝ ܝܠܗ؟ ܝܠܗ ܢܛܪܐ. ܫܪܚ ܠܢ ܠܢܛܪܐ، ܠܐܣܛܘܟܣܐ ܡܐ ܝܠܗ، ܘܠܡܪܓܒܐ. إذن ܡܪܓܒܐ ܐܡܝܪܢ ܬܪܝ ܐܕܫ̈ܐ ܡܢ ܢܛܪܐ ܐܘ ܝܬܝܪ. ܫܘܐܠ ܕܐܪܒܥܐ، ܓܡ ܦܪܩܚ ܠܗ، ܫܘܐܠ ܕܚܡܫܐ. ܦܚܡ ܒܝܢ extensive properties، intensive properties ܘܗܠ ܛܘܦܣܐ. Extensive properties، ܐܢܘ ܝܠܗ ܕܝܠܝܬ̈ܐ ܕܐܝܬܟܠܝ ܥܠ ܟܡܝܘܬܐ ܕܗܘܠܐ. ܕܝܠܝܬ̈ܐ ܕܐܝܬܟܠܝ ܥܠ ܟܡܝܘܬܐ ܕܗܘܠܐ. ܐܢ ܫܩܠܚ ܛܘܦܣܐ، ܥܓܪܐ، كتلة، ܟܡܝܘܬܐ ܕܬܘܩܦܐ. Intensive properties، ܐܢܘ ܝܠܗ ܕܝܠܝܬ̈ܐ ܠܐ ܐܝܬܟܠܝ ܥܠ ܟܡܝܘܬܐ ܕܗܘܠܐ، ܐܟܡܐ ܕܪܓܐ ܕܪܬܚܬܐ، ܕܪܓܐ ܕܒܫܪܬܐ، ܚܨܘܬܐ، ܡܨܝܢܬܐ ܥܠ ܡܡܛܝܬܐ ܕܟܗܪܒܝܬܐ ܘܚܡܝܡܘܬܐ. إذن ܫܘܐܠܐ ܕܚܡܫܐ، ܦܚܡ، ܦܚܡ بين extensive properties، intensive properties. ܗܠ ܛܘܦܣܐ. Extensive ܐܢܝ ܕܐܟܝ ܐܡܝܪܢ ܬܟܠܝ ܠܟܡܝܘܬܐ ܕܗܘܠܐ ܐܝܟ ܥܓܪܐ ܘܟܬܠܐ. Intensive ܠܐ ܬܟܠܝ، ܐܝܟ ܕܪܓܐ ܕܪܬܚܬܐ ܘܕܪܓܐ ܕܦܫܪܬܐ ܘܡܨܝܢܘܬܐ ܕܦܫܪܬܐ، ܘܐܝܬܢ ܡܨܝܢܘܬܐ ܕܦܫܪܬܐ ܘܡܡܛܝܬܐ ܕܟܗܪܒܝܬܐ ܘܚܡܝܡܘܬܐ. ܫܘܐܠܐ ܕܐܫܬܐ، ܡܐ ܝܠܗ ܦܘܪܫܢܐ ܒܝܢ ܕܝܠܝܬ̈ܐ ܦܝܙܝܐܝ ܘܕܝܠܝܬ̈ܐ ܟܝܡܝܐܝ، ܗܠ ܛܘܦܣܐ ܥܠ ܟܠ ܚܕ ܡܢܝܗܝ؟ إذن ܫܘܐܠܐ ܕܐܫܬܐ، ܡܐ ܝܠܗ ܦܘܪܫܢܐ ܒܝܢ ܕܝܠܝܬ̈ܐ ܦܝܙܝܐܝ ܘܕܝܠܝܬ̈ܐ ܟܝܡܝܐܝ، ܘܗܠ ܛܘܦܣܐ ܥܠ ܟܠ ܚܕ ܡܢܝܗܝ؟ ܐܢ ܫܩܠܘܟ ܕܝܠܝܬ̈ܐ ܦܝܙܝܐܝ، ܟܐ ܐܡܪܝ ܠܗ physical properties، ܐܢܝ ܕܝܠܝܬ̈ܐ ܦܝܫܝ ܚܙܝܐ ܕܠܐ ܟܒܪܐ ܫܚܠܦܬܐ ܓܘ ܕܗܝܝܘܬܐ ܕܗܘܠܐ. ܠܐ ܒܪܐ ܫܚܠܦܬܐ ܓܘ ܕܗܝܝܘܬܐ ܕܗܘܠܐ. ܕܝܠܝܬ̈ܐ ܟܝܡܝܐܝ ܟܐ ܐܡܪܝ ܠܗ chemical properties. إذن ܐܝܬܢ physical properties ܘchemical properties. بالنسبة ܠchemical properties، ܐܢܝ ܕܟܐ ܦܥܠܝ ܗܘܠܐ ܟܐ ܗܘܝ ܠܢ ܗܘܠܐ ܚܕܬܐ. ܝܥܢܝ ܟܐ ܦܥܠܝ ܬܪܝ ܗܘܠܐ ܦܐܫ ܡܬܘܪܨܐ ܗܘܠܐ ܚܕܬܐ. ܐܢ ܫܩܠܚ ܛܘܦܣܐ ܥܠ ܕܝܠܝܬ̈ܐ ܦܝܙܝܐܝ، ܐܝܟ ܕܪܓܐ ܕܪܬܚܬܐ ܘܕܪܓܐ ܕܦܫܪܬܐ. ܘܐܢ ܫܩܠܚ ܛܘܦܣܐ ܥܠ chemical properties، ܡܘܚ ܐܝܩܕܬܐ ܕܫܟܪܐ. ܫܟܪܐ ܟܘܕ ܟܐ ܐܩܕ، ܟܐ ܐܡܪܚ ܠܗ chemical properties. ܒܣ ܕܪܓܐ ܕܪܬܚܬܐ ܟܐ ܐܡܪܚ ܠܗ physical properties، ܘܕܪܓܐ ܕܦܫܪܬܐ ܟܐ ܐܡܪܚ ܠܗ physical properties. ܐܢܝ بالنسبة ܠܕܝܠܝܬ̈ܐ ܕܗܘܠܐ ܘܫܘܚܠܦ̈ܐ، ܒܚܙܝܬܘܢ ܠܗܘܢ ܓܘ ܕصفحة 11، موجود ܝܠܗ ܓܘ ܕصفحة 11. ܕܒܬܚ ܫܘܐܠܐ ܕܐܝܟܢܝܘܬܐ ܕܗܘܠܐ، ܫܘܐܠܐ ܕܫܒܥܐ، ܡܐ ܝܠܗ ܐܝܟܢܝܘܬܐ ܕܗܘܠܐ ܘܗܠ ܛܘܦܣܐ. ܫܘܐܠܐ ܕܫܒܥܐ، ܡܐ ܝܠܗ ܐܝܟܢܝܘܬܐ ܕܗܘܠܐ ܗܠ ܛܘܦܣܐ. ܕܦܪܩ ܠܢ ܫܘܐܠܐ ܕܐܫܬܐ، ܡܐ ܝܠܗ ܦܘܪܫܢܐ ܒܝܢ ܕܝܠܝܬ̈ܐ، ܡܐ ܐܡܝܪܢ ܐܠܗ؟ ܐܡܝܪܢ physical properties. ܘܟܝܡܝܝܐ ܡܐ ܐܡܝܪܢ ܐܠܗ؟ ܐܡܝܪܢ chemical properties. ܫܘܐܠܐ ܕܫܒܥܐ، ܡܐ ܝܠܗ ܐܝܟܢܝܘܬܐ ܕܗܘܠܐ ܘܒܫܩܠܚ ܛܘܦܣܐ. ܐܝܟܢܝܘܬܐ ܕܗܘܠܐ ܐܢܘ ܝܠܗ ܬܠܬܐ، ܐܝܬܢ ܛܡܝܡܐ، ܟܐ ܐܡܪܚ ܠܗ solid، ܐܝܬܢ ܫܟܠܐ liquid، ܐܝܬܢ ܗܘܦܝܐ ܟܐ ܐܡܪܚ ܠܗ gas. إذن ܐܢܝ ܕܒܝܠ ܐܡܪܚ ܠܗ solid، liquid، gas. بالنسبة ܠܛܡܝܡܐ، ܐܝܬ ܥܓܪܐ ܘܐܣܟܝܡܐ ܡܬܚܒܐ. ܥܓܪܐ، ܐܣܟܝܡܐ ܡܬܚܒܐ. ܐܢ ܫܩܠܚ ܛܘܦܣܐ ܡܘܚ ܫܟܪܐ. ܐܝܬܢ solid، liquid، gas. إذن ܐܢ ܫܩܠ ܠܢ ܛܡܝܡܐ، ܐܝܬ ܥܓܪܐ ܘܐܣܟܝܡܐ ܡܬܚܒܐ. بالنسبة ܐܝܟܢܝܘܬܐ ܕܫܟܠܐ، ܐܝܬ ܐܣܟܝܡܐ ܡܫܘܚܠܦܐ، ܒܣ ܥܓܪܐ ܝܠܗ ܡܬܚܒܐ. ܥܓܪܐ ܡܬܚܒܐ، ܚܙܝܬܘܢ ܒصفحة 12 موجود ܝܠܗ. ܘܓܘܫܡܘܢܐ ܗܘܐ ܒܘܫ ܩܪܒܢܐ ܡܢ ܓܘܫܡܘܢܐ ܛܡܝܡܐ. ܡܢ ܓܘܫܡܘܢܐ ܛܡܝܡܐ. بالنسبة ܠܐܝܟܢܝܘܬܐ ܗܘܦܝܐ، ܐܝܬ ܐܣܟܝܡܐ ܡܫܘܚܠܦܐ ܘܥܓܪܐ ܡܫܘܚܠܦܐ. ܐܣܟܝܡܐ ܡܫܘܚܠܦܐ، ܥܓܪܐ ܡܫܘܚܠܦܐ. ܐܢ ܫܩܠܚ ܛܘܦܣܐ ܠܐܝܟܢܝܘܬܐ ܗܘܦܝܐ، ܫܩܠܚ ܗܝܠܝܘܡ. ܛܘܦܣܐ ܥܠ ܗܘܦܝܐ ܡܘܚ ܗܝܠܝܘܡ. ܐܢ ܫܩܠܚ ܛܘܦܣܐ ܥܠ ܐܝܟܢܝܘܬܐ ܫܟܠܝܐ ܡܘܚ ܡܝܐ. بالنسبة ܓܘܫܡܘܢܐ ܗܘܐ ܒܘܫ ܪܚܘܩܐ ܓܘ ܡܢ ܛܡܝܡܐ ܘܡܢ ܫܟܠܝܐ. ܕܐܪܒܥܐ ܐܝܬܢ ܦܠܙܡܐ. ܦܠܙܡܐ ܟܐ ܦܠܛܐ ܓܘ ܕܪܓܐ ܕܚܡܝܡܘܬܐ ܥܠܝܬܐ، ܐܝܟ ܟܘܟܒ̈ܐ ܘܫܡܫܐ ܘܒܪܩܐ. ܟܘܟܒ̈ܐ ܘܫܡܫܐ ܘܒܪܩܐ. إذن ܫܘܐܠܐ ܕܫܒܥܐ ܡܐ ܝܠܗ، ܫܘܐܠܐ ܕܫܒܥܐ ܡܐ ܝܠܗ ܐܝܟܢܝܘܬܐ ܕܗܘܠܐ ܗܠ ܛܘܦܣܐ؟ ܡܐ ܝܠܗ ܐܝܟܢܝܘܬܐ؟ ܐܡܝܪܢ solid، liquid، gas. Liquid، gas. سؤال 8، ܡܐ ܝܠܗ ܦܘܪܫܢܐ ܒܝܢ ܕܗܘܠܐ ܦܥܠܢܐ ܘܗܘܠܐ ܦܠܝܛܐ؟ ܡܐ ܝܠܗ ܦܘܪܫܢܐ ܒܝܢ ܕܗܘܠܐ ܦܥܠܢܐ ܘܗܘܠܐ ܦܠܝܛܐ؟ ܗܘܠܐ ܦܥܠܢܐ، reactants ܟܐ ܐܡܪܚ ܠܗܘܢ، ܐܢܝ ܕܗܘܠܐ ܕܟܐ ܦܥܠܝ. ܐܢܝ ܕܗܘܠܐ ܕܟܐ ܦܥܠܝ. ܗܘܠܐ ܦܠܝܛܐ، products، ܐܢܝ ܕܗܘܠܐ ܕܟܐ ܗܘܝ ܦܪܝܥܐ. ܐܢܝ ܕܟܐ ܦܠܛܝ ܐܘ ܦܠܝܛܐ، ܡܢ ܫܡܗ ܦܠܝܛܐ، ܟܐ ܐܡܪܚ ܠܗܘܢ ܗܘܠܐ ܦܠܝܛܐ. ܐܢ ܫܩܠܚ ܚܕ ܛܘܦܣܐ، مثلا، ܐܢ ܫܩܠ ܠܢ أكسجين ܘكربون، ܐܢ ܥܒܕ ܠܗ ܦܘܥܠܐ ܕأكسجين، موجود ܝܠܗ ܒصفحة 13، ܐܢ ܥܒܕ ܠܗ أكسجين ܦܘܥܠܐ ܥܡ كربون، ܟܐ ܗܘܐ ܠܢ ܬܪܝܢܐ ܕأكسيد الكربون، ܟܐ ܗܘܐ أكسجين ܦܥܠܢܐ، كربون ܦܥܠܢܐ، ܘܬܪܝܢܐ ܕأكسيد الكربون ܟܐ ܗܘܐ ܦܠܝܛܐ. ܟܐ ܗܘܝ ܦܠܝܛܐ. إذن ܐܝ ܛܘܦܣܐ ܦܘܪܫܢܐ ܒܝܢ ܕܗܘܠܐ ܦܥܠܢܐ ܘܗܘܠܐ ܦܠܝܛܐ. ܕܐ ܐܬܚ ܠܐܕܫܢܬܐ ܕܗܘܠܐ. ܐܕܫܢܬܐ ܕܗܘܠܐ. ܒܚܙܚ ܠܗ ܒصفحة 15، ܐܕܫܢܬܐ ܕܗܘܠܐ. ܐܝܬܢ ܚܠܝܛܐ، ܟܐ ܐܡܪܚ ܠܗܘܢ mixture. ܚܠܝܛܐ، ܟܐ ܐܡܪܚ ܠܗܘܢ mixture. ܐܝܬܢ ܗܘܠܐ ܨܦܝܐ، ܟܐ ܐܡܪܚ ܠܗܘܢ pure substance. إذن ܕܐ ܐܬܚ ܠܚܠܝܛܐ ܘܗܘܠܐ ܨܦܝܐ. ܝܥܢܝ ܚܙܚ ܠܗ ܒصفحة 15، ܚܠܝܛܐ. ܝܥܢܝ ܡܐ ܚܠܝܛܐ؟ ܝܠܗ ܬܪܝ ܐܕܫ̈ܐ ܝܢ ܝܬܝܪ ܡܢ ܗܘܠܐ، ܟܐ ܢܛܪ ܟܠ ܚܕ ܡܢܗ، ܟܐ ܢܛܪܐ ܗܝܝܘܬܐ ܘܕܝܠܝܬܐ. ܐܢܝ ܟܐ ܐܡܪܚ ܠܗܘܢ ܚܠܝܛܐ. إذن ܟܐ ܢܛܪܝ ܟܠ ܚܕ ܡܢܗ ܗܝܝܘܬܐ ܘܕܝܠܝܬܐ، ܟܐ ܐܡܪܚ ܠܗܘܢ ܚܠܝܛܐ. ܐܢ ܐܬܚ ܐܢ ܗܘܠܐ ܨܦܝܐ، ܝܠܗ ܡܬܓܢܣܢܐ، ܐܝܬܠܗ ܪܘܟܒܐ ܣܬܝܬܐ. ܐܝܬܠܗ ܪܘܟܒܐ ܣܬܝܬܐ. ܐܢ ܫܩܠܚ ܚܕ ܛܘܦܣܐ ܠܚܠܝܛܐ، ܐܝܟ ܫܪܝܐ ܕܡܠܚܐ ܓܘ ܡܝܐ. ܐܝܟ ܫܪܝܐ ܕܡܠܚܐ ܓܘ ܡܝܐ. ܐܢ ܫܩܠܚ ܗܘܠܐ ܨܦܝܐ، ܐܝܟ ܡܝܐ ܨܦܝܐ. ܐܝܟ ܡܝܐ ܨܦܝܐ، إذن ܐܘܢ ܝܠܗ ܗܘܠܐ ܨܦܝܐ. بالنسبة ܠܚܠܝܛܐ، ܟܐ ܐܡܪܝ ܠܗ mixture. ܫܘܐܠܐ ܕ8، ܫܘܐܠܐ ܕ8، ܟܐ ܡܘܕܚ ܠܗ ܡܐ ܝܠܗ ܦܘܪܫܢܐ ܒܝܢ ܕܗܘܠܐ ܦܥܠܢܐ ܘܗܘܠܐ ܦܠܝܛܐ. ܫܘܐܠܐ ܕ9، ܦܪܘܫ ܒܝܢ ܕܚܠܝܛܐ، ܗܘܠܐ ܨܦܝܐ، ܘܗܠ ܛܘܦܣܐ ܥܠ ܟܠ ܚܕ ܡܢܝܗܝ. إذن ܐܡܝܪܢ mixture ܘܗܘܠܐ ܨܦܝܐ، mixture ܐܝܟ ܡܠܚܐ ܓܘ ܡܝܐ، ܗܘܠܐ ܨܦܝܐ ܐܝܟ ܡܝܐ. بالنسبة، ܦܣܘܩܐ ܕܗܘܠܐ ܐܝܬܢ، ܦܣܘܩܐ ܩܕܡܝܐ ܗܘܠܐ ܘܕܝܠܝܬܐ، ܡܛܐ ܠܢ ܣܗܡܐ 3. ܝܠܗ ܐܣܛܘܟܣܐ. ܣܗܡܐ 3 ܝܠܗ ܐܣܛܘܟܣܐ. ܫܘܐܠܐ ܕܐܣܛܘܟܣܐ، ܡܐ ܝܠܗ ܣܘܪܓܕܐ ܕܥܒܪܬܢܝܐ؟ ܡܐ ܝܠܗ ܝܗܠܐ ܘܕܥܒܪܬܐ؟ ܡܐ ܝܠܗ ܦܘܪܫܢܐ ܐܣܝܐ ܒܝܢ ܕܦܠܙܝܐ ܘܠܐ ܦܠܙܝܐ ܘܕܡܘܬ ܦܠܙܝܐ؟ ܫܘܐܠܐ ܕ4، ܐܝܡܐ ܐܣܛܘܟܣܐ ܟܐ ܗܘܝ ܓܘ ܕܪܓܐ ܕܚܡܝܡܘܬܐ ܥܠܝܬܐ؟ ܫܘܐܠܐ ܕ5، ܡܝܕܥ ܦܝܙܝܐܝ ܘܠܐ ܦܝܙܝܐܝ ܘܕܡܘܬ ܦܝܙܝܐܝ؟ ܫܘܐܠܐ ܕ6، ܡܐ ܝܠܗ ܗܘܠܐ ܛܪܩܐ ܘܗܠ ܛܘܦܣܐ ܥܠ ܟܠ ܚܕ ܡܢܝܗܝ. طبعا، ܡܫܪܚ ܠܢ بالنسبة أسئلة، ܟܡ ܩܪܝܢ ܠܘܟܘܢ ܝܠܗ أسئلة، ܫܘܐܠܐ ܕܣܗܡܐ 3، ܐܣܛܘܟܣܐ، ܡܐ ܝܠܗ ܣܘܪܓܕܐ ܕܘܪܬܢܝܐ، ܪܒܐ ܝܠܗ مهم ܣܘܪܓܕܐ ܕܘܪܬܢܝܐ، ܒܚܙܝܬܘܢ ܠܗ ܣܘܪܓܕܐ. موجود ܝܠܗ ܐܣܛܘܟܣܐ ܓܘ ܕصفحة 20، ܐܣܛܘܟܣܐ ܘܣܘܪܓܕܐ ܒصفحة 21 موجود ܝܠܗ ܣܘܪܓܕܐ. ܘܟܠ ܐܣܛܘܟܣ̈ܐ موجود ܝܠܗ ܓܘ ܕܐܝ ܣܘܪܓܕܐ. ܘܐܝܬܢ موجود ܟܠ ܚܕ ܪܡܙܐ ܕܝܕܗ، ܟܠ ܐܣܛܘܟܣܐ موجود رمز ܕܝܕܗ ܓܘ ܕܐܝ ܣܘܪܓܕܐ. ܘܫܘܐܠܐ ܕܟܡ ܩܪܝܢܘܟܘܢ ܝܠܗ، ܡܐ ܝܠܗ ܣܘܪܓܕܐ، ܕܐ ܒܚܙܘܟ ܝܥܢܝ ܡܐ ܣܘܪܓܕܐ ܕܘܪܬܢܝܐ، ܚܙܘܟ ܡܐ ܝܠܗ ܝܗܠܐ، ܡܐ ܬܣܡܟܘܝܐ ܝܗܠܐ، ܡܐ ܝܠܗ ܕܘܪܬܐ، ܘܡܐ ܝܠܗ ܦܘܪܫܢܐ ܒܝܢ ܕܦܠܙܝܐ ܘܠܐ ܦܠܙܝܐ، ܘܕܡܘܬ ܦܠܙܝܐ، موجود ܝܠܗ ܦܠܙܝܐ ܘܠܐ ܦܠܙܝܐ ܓܘ صفحة 22 ܘ23. ܐܝܬܢ آخر شي ܗܘ ܦܛܪܩܐ. ܗܘ ܦܛܪܩܐ موجود ܝܠܗ ܓܘ ܕ24. صفحة 24 موجود ܝܠܗ ܗܘ ܦܛܪܩܐ. ܐܢܝ ܐܣܛܘܟܣ̈ܐ ܟܠܗ ܒܚܙܘܟ ܠܗ ܓܘ ܕܐܝ ܣܘܪܓܕܐ ܓܘ صفحة 21. بالنسبة ܣܗܡܐ ܦܣܘܩܐ ܐܡܝܪܢ ܗܘܠܐ ܘܫܘܚܠܦ̈ܐ ܐܝܒܗ ܬܠܬܐ ܣܗܡ̈ܐ. آخر ܣܗܡܐ ܝܠܗ ܣܗܡܐ ܕܐܣܛܘܟܣ̈ܐ.